ମତେ ନିଶା ରାତି ଗୋ ମାମୁଁ। ଖାଟିନି, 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 ଖାଟିନି। ଇ ମତେ ଏତେ ରାତି ଗୋ ପିଲା। ଓଏ। ଇ ଗୋପପୁରେ କୁଞ୍ଜ ବନେ, ଗୋପପୁରେ ଦୂତୀ ଦୂତୀ କିଏ ଡାକୁଛେ। ମୋର୍ ବବା ରେ ଦେଖୁଛେ, କାଁ ରେ ବୁହି ମାର ପକା ଦିଆ ବୁଝୁଆ। ଆଗୋ ଢୁଲିଆ ପିଲା ଗୋ। ଓ! ଯେ ହେ ମାନେ କେନୁ ମତେ ବୁହି ପାରବେ, 60 କେଜି ଅଛେଁ। କେତେ? 60। ମାତ୍ର 60? ହଏ। ତୁହି ପାରେ 60 60 ଏକବାର 120 ବୁହି ବବା। ଏ ପୁଆ ଗୋ। 60 ବର୍ଷ। ଢୁଲିଆ ପିଲା ଗୋ, ଇ ମତେ ଏତେ ରାତି ଗୋ ପିଲା। ଇ କୁଞ୍ଜ ବନେ ଗୋପପୁରେ, ଇ କୁଞ୍ଜ ବନେ ଗୋପପୁରେ, କୁଞ୍ଜ ବନେ ଦୂତୀ ଦୂତୀ କିଏ ଡାକୁଛେ? ଦଦା, କିଏ ଡାକୁଛେ ବୋ ଦଦା? ଟୁଣ୍ ବି ନି ଫୁଟବାର ଗୋ ମାମୁଁ। ଢୁଲିଆ ପିଲା ଗୋ, ଇ ମତେ ଏତେ ରାତି ଗୋ ମାମୁଁ। କୁଞ୍ଜ ବନେ ଗୋପପୁରେ, କୁଞ୍ଜ ବନେ ଦୂତୀ ଦୂତୀ କିଏ ଡାକୁଛେ। ମତେ ଏତେ ରାତି ଗୋ ପିଲା, କୁଞ୍ଜ ବନେ ଗୋପପୁରେ, କୁଞ୍ଜ ବନେ ଦୂତୀ ଦୂତୀ କିଏ ଡାକୁଛେ। ଏଇ ଡାକ୍ ଶୁନି ଛାତିଟା ମୋର୍ ଧୁରକି ଯାଉଛେ ଗୋ ମା, ଧୁରକି ଯାଉଛେ ଗୋ, ଧୁରକି ଯାଉଛେ। ମାମୁଁ ଗୋ, ଇ ମତେ କୁଞ୍ଜ ବନେ ଗୋ ମାମୁଁ, ଆସ ଆସ ଦୂତୀ ବୋଲି କିଏ ଡାକୁଛେ। ମତେ କୁଞ୍ଜ ବନେ ଗୋ ମାମୁଁ, ଆସ ଆସ ଦୂତୀ ବୋଲି କିଏ ଡାକୁଛେ। ମାମୁଁ ଗୋ, ଆର୍ ସହି ନାଇଁ ହେଉଛେ ମା, ଚେତି ନାଇଁ ହେଉଛେ। ଇ ନିଶା ରାତି ଦୂତୀ ଦୂତୀ କି ଡାକୁଛେ। ଆର୍ ସହି ନାଇଁ ହେଉଛେ ମା, ଚେତି ନାଇଁ ହେଉଛେ। ଇ ନିଶା ରାତି ଦୂତୀ ଦୂତୀ କି ଡାକୁଛେ। ଡାକ୍ ଶୁନି ଛାତିଟା ମୋର୍ ଧଡ଼କି ଯାଉଛେ ଗୋ ମା, ଧୁରକି ଯାଉଛେ ଗୋ ପି, ଧଡ଼କି ଯାଉଛେ। ମାମୁଁ ଗୋ। ଆଗୋ ମାମୁଁ, ଏକ୍ଚୁଆଲ ହେଲା ଯେ ଧରସି ଝୁମରା ଲାଗ୍ସି, କାଁ କହ ତ? ହେତି ନ ସେ ଦାଦା ଝୁମରା ଚଢ଼େଇ ଦେଇଛନ୍। ଢୁଲିଆ ପିଲା ଗୋ, ଇ ମତେ ଏତେ ରାତି ଗୋ ପିଲା, କୁଞ୍ଜ ବନେ ଗୋପପୁରେ, କୁଞ୍ଜ ବନେ ଦୂତୀ ଦୂତୀ ଡାକୁଛେ। ଏତେ ରାତି ଗୋ ମାମୁଁ, ଗୋପପୁରେ, କୁଞ୍ଜ ବନେ ଗୋପପୁରେ ଦୂତୀ ଦୂତୀ ଡାକୁଛେ। ଏ ବାବୁ, ଏନ୍ତା କରି ଡାକଲେ ନାଇଁ ଶୁନେ କାଏଁ ଯେ? କେନ୍ତା କରି ଡାକଲେ ମା?